ܦܨܠܐ ܙܪܥܬܐ ܕܝܡܐ ܡܨܥܝܐ. ܐܢܐ ܝܘܢ ܝܘܢܢ ܝܘܣܦ، ܕܪܫܢܐ ܕܡܠܘܐܐ ܓܘܓܪܦܝܐ 12 ܣܦܪܝܐ. ܐܬܐ ܐܟܐ ܐܝܬܢ ܚܕ تعليل، ܐܝܒܢ ܐܡܪܚ ܓܠܝܬܐ ܘܒܘܩܪܐ تعليل، ܓܠܝܬܐ ܕܙܪܥܬܐ ܕܥܠܬ̈ܐ ܙܢܢܝ̈ܐ ܓܘ ܦܢܝܬܐ ܕܐܩܠܝܡܐ ܕܡܘܙܓܐ ܕܝܡܐ ܡܨܥܝܐ. ܐܘܐ ܒܘܩܪܐ ܝܠܗ، تعليل. تمام؟ ܦܝܫܠܗ ܥܠܬ̈ܐ ܙܢܢܝ̈ܐ، ܓܠܐ ܠܗ ܙܪܥܬܐ ܕܐܢܝ ܥܠܬ̈ܐ ܓܘ ܦܢܝܬܐ ܕܐܩܠܝܡܐ ܕܡܘܙܓܐ ܕܝܡܐ ܡܨܥܝܐ. ܦܘܢܝܐ ܕܝܗ، جواب ܕܝܗ ܝܠܗ ܐܘܐ: ܣܒܒ ܚܠܦܬܐ ܕܐܝܟܢܝܘܬܐ ܕܕܪܓܐ ܕܚܡܝܡܘܬܐ ܘܪܛܝܒܘܬܐ ܒܩܝܛܐ، ܐܝܟܢܝܘܬܐ، ܚܠܦܬܐ ܕܐܝܟܢܝܘܬܐ، ظروف، ܕܪܓܐ ܕܚܡܝܡܘܬܐ ܘܪܛܝܒܘܬܐ ܒܩܝܛܐ ܡܢ ܣܬܘܐ ܡܢ ܚܕ ܓܒܐ، ܘܕܬܪܝ ܙܢܢܝܘܬܐ ܕܚܙܘܐ ܕܫܛܚܐ ܓܘܐ ܡܢ ܓܒܐ ܐܚܪܢܐ. ܕܐܢܝ ܬܪܝ ܢܘܩܙ̈ܐ، ܝܥܢܝ ܫܚܠܦܬܐ ܕܕܪܓܐ ܕܚܡܝܡܘܬܐ ܒܝܢ ܩܝܛܐ ܘܣܬܘܐ، ܫܚܠܦܐ ܓܘܝܐ، ܘܕܬܪܝ ܙܢܢܝܘܬܐ ܕܝܠܗ ܓܘ ܚܙܘܐ ܫܛܚܐ ܕܐܪܥܐ، مظاهر سطح، ܘܕܐܢܝ ܦܢܝܬ̈ܐ، ܗܕܟ ܥܒܕ ܠܗ ܓܠܝܬܐ ܕܙܪܥܬܐ ܕܐܢܝ ܥܠܬ̈ܐ ܡܫܘܚܠܦܐ ܙܢܢܝܐ. ܐܝܟ ܛܘܦܣܐ ܠܐܟܐ ܕܝ ܒܬܟܪܐ، ܦܝܫܝ ܙܪܝܥܐ ܦܪ̈ܕܐ، ܘܐܢܢܩܝܐ ܕܐܢܝ ܦܪ̈ܕܐ ܝܠܗ ܚܛ̈ܐ، ܝܪܩܘܢ̈ܐ ܘܐܝܠܢ̈ܐ ܘܦܝܟ̈ܐ. ܐܝ ܙܪܥܝ ܓܘ ܕܐܢܝ ܦܢܝܬ̈ܐ. ܡܢ ܐܘܐ ܦܨܠܐ ܫܡܐ ܕܝܡܐ ܡܨܥܝܐ، ܫܡܐ ܓܘ ܙܪܥܬܐ ܕܐܝܠܢ̈ܐ ܕܙܝܬܘܢ̈ܐ ܘܬܐܢ̈ܐ ܘܕܠܝܬ̈ܐ ܘܚܡܘܨܝܬ̈ܐ. ܙܪܥܬܐ ܓܘ ܕܐܝܐ ܦܢܝܬܐ ܕܝܡܐ ܡܨܥܝܐ ܫܩܠܐ ܐܣܟܝܡܐ ܕܪܘܚܐ ܥܡܘܕܝܐ ܐܝܬܢ، ܝܥܢܝ ܡܝܠ ܣܘܟܐ ܕܪܘܚܐ ܥܡܘܕܝܐ، ܟܕ ܝܪܩܘܢ̈ܐ ܘܐܝܠܢ̈ܐ ܕܙܝܬܘܢ̈ܐ ܘܬܐܢ̈ܐ ܘܚܡܘܨܝܬ̈ܐ ܦܝܫܝ ܙܪܝܥܐ ܒܕܫܝܬܐ ܐܫܬܐ ܕܪܐܘܠܐ. ܐܫܬܐ ܕܪܐܘܠܐ. ܐܢܐ ܒܬ، ܐܘܐ ܝܡܪܝ ܠܗ ܪܘܚܐ ܕܥܡܘܕܐ، ܙܪܥܬܐ ܕܐܢܐ ܐܕܫ̈ܐ ܕܥܠܠ̈ܐ ܙܪܥܝ ܠܗܝ ܒܕܫܝܬܐ ܘܐܫܬܐ ܕܪܐܘܠܐ. ܐܘܐ ܝܠܗ ܪܘܚܐ ܥܡܘܕܝܐ. ܐܠܐ ܥܠ ܠܚܦ̈ܐ ܟܘܦ̈ܐ، ܥܠ ܠܚܦ̈ܐ ܟܘܦ̈ܐ، ܝܥܢܝ سفوح ܛܘܪ̈ܢܐ ܒܐܡܪܚ ܐܘ ܕܬܠ̈ܐ، ܡܐ ܦܝܫܝ ܙܪܝܥܐ ܓܘܗ؟ ܦܝܫܝ ܙܪܝܥܐ ܦܪ̈ܕܐ، حبوب. ܓܘ ܦܢܝܬ̈ܐ ܒܘܫ ܓܢܝܐ، ܦܢܝܬ̈ܐ ܒܘܫ ܓܢܝܐ، ܝܥܢܝ ܕܝܠܗ ܨܠܝܐ ܪܒܐ ܟܘܦ̈ܐ، ܦܝܫܝ ܙܪܝܥܐ ܓܘܗ ܐܝܠܢ̈ܐ ܕܕܠܝܬ̈ܐ، ܥܢܒ̈ܐ ܘܬܐܢ̈ܐ ܘܙܝܬܘܢ̈ܐ. ܟܠ ܚܕ ܦܢܝܬܐ ܙܪܥܝ ܦܨܠܐ ܡܫܘܚܠܦܐ ܓܘܗ ܡܢ ܝܥܝܬ̈ܐ، ܐܝܠܢ̈ܐ. ܐܦ ܓܘ ܕܐܘܐ ܦܨܠܐ ܕܝܡܐ ܡܨܥܝܐ، ܐܘ ܦܨܠܐ ܙܪܥܬܢܝܐ، ܦܪܣ ܓܘܗ ܡܐ ܕܦܐܫ ܩܪܝܐ ܙܪܥܬܐ ܒܪܝܙܬܐ. ܕܐܟܝ ܙܪܥܬܐ ܒܪܝܙܬܐ؟ ܝܥܢܝ ܚܕ ܡܢܕܝ ܦܪܝܫܐ ܝܠܗ ܓܘ ܕܐܘܐ، ܐܝܐ، ܐܘ ܣܘܟܠܐ، ܐܘ مصطلح، ܐܘ معنى، ܝܠܗ ܚܕ ܡܢܕܝ ܦܪܝܫܐ ܓܘ ܦܨܠܐ ܕܝܡܐ ܡܨܥܝܐ. ܙܪܥܬܐ ܒܪܝܙܬܐ ܕܐܟܝ؟ ܡܣܒܒ ܕܒܕܒܬܐ ܕܡܛܪܐ ܒܨܘܪܘܬܝܗܝ، ܕܒܕܒܬܐ ܕܡܛܪܐ ܒܨܘܪܘܬܝܗܝ، ܡܐܟ ܣܦܝܩܐ، ܒܪܝܐ، ܡܥܒܕ ܠܗ ܒܚܡܝܬܐ ܒܚܕܟܡܐ ܦܢܝܬ̈ܐ ܠܓܠܝܬܐ ܕܐܘܐ ܐܕܫܐ ܡܢ ܙܪܥܬܐ. ܬܡܐ ܦܝܫܠܗ ܙܪܥܬܐ؟ ܡܣܒܒ ܕܒܕܒܬܐ ܕܡܛܪܐ ܒܨܘܪܘܬܝܗܝ. ܦܪܝܫܐܝܬ ܥܠ ܪܡܘܝܬ̈ܐ، ܝܥܢܝ ܥܠ مرتفعات، ܕܘܟܢ̈ܐ ܪ̈ܘܡܐ. ܕܐܟܝ؟ ܒܙܪܥܬܐ ܕܐܪܥܐ ܚܕܐ ܓܗܐ ܘܫܒܩܬܐ ܠܡܬܚܐ ܕܫܢܬܐ ܐܘ ܠܬܪܝ ܫܢ̈ܐ. ܙܪܥܝ ܠܗ ܐܪܥܐ ܚܕܐ ܫܢܬܐ، ܒܬܪ ܗܕܟ ܒܬ ܫܒܩܝ ܠܗ ܚܕܐ ܫܢܬܐ ܝܢ ܬܪܝ ܫܢ̈ܐ، خلال ܕܗܘ ܡܬܚܐ ܕܫܒܩܬܐ ܦܝܫܐ ܟܪܘܬܐ، ܚܦܝܪܬܐ ܐܪܥܐ ܒܡܬܚܐ، ܒܬܪ ܕܢܦܠܝ ܡܛܪ̈ܐ ܕܢܛܪܝ ܥܦܪܐ ܥܠ ܪܒ ܟܡܝܘܬܐ ܡܪܛܝܒܘܬܐ. ܝܥܢܝ ܒܬܪ ܡܐ ܕܙܪܥܝ ܠܗ ܬܐ ܚܕܐ ܫܢܬܐ، ܒܬ ܫܒܩܝ ܠܗ ܣܦܩܬܐ ܠܡܬܚܐ ܕܚܕܐ ܫܢܬܐ ܝܢ ܬܪܝ ܫܢ̈ܐ. خلال ܕܐܝܐ ܡܬܚܐ ܒܬ ܚܦܪܝ ܠܗ ܐܪܥܐ. ܐܝܡܢ؟ ܒܬܪ ܡܐ ܕܢܦܠܝ ܡܛܪ̈ܬܐ. ܬܡܐ ܚܦܪܝ ܠܗ، ܬܐ ܕܢܛܪܐ ܐܝ ܪܛܝܒܘܬܐ ܕܦܝܫܐ ܓܘ ܐܪܥܐ، ܟܡܐ، ܝܥܢܝ ܪܒ ܟܡܝܘܬܐ، مقدار ܓܘܪܐ ܡܢ ܡܛܪܐ، ܕܦܝܫܝ ܓܘ ܐܪܥܐ ܠܡܬܚܐ ܕܐܝܐ ܕܝܠܗ ܫܒܝܩܐ ܠܗ ܕܠܐ ܙܪܥܬܐ. ܡܕܬ ܠܗ ܡܥܒܕܢܘܬܐ ܥܠ ܡܒܪܝܬܐ ܕܪܕܝܘܬܐ ܒܥܦܪܐ، ܥܕܪܢܐ ܥܠ ܡܢܬܝܬܐ ܕܙܪܥܬܐ ܕܦܪ̈ܕܐ، ܐܦܢ ܕܢܦܠܝ ܟܡܝܘܬ̈ܐ ܒܨܘܪ̈ܐ ܡܢ ܡܛܪ̈ܐ ܒܫܘܚܠܦܐ ܕܙܪܥܬܝܗܝ. ܝܥܢܝ ܚܕܐ ܓܗܐ ܐܚܪܬܐ ܐܝܡܢ ܕܐܬܝ ܠܗ ܙܪܥܐ ܐܝܐ ܐܪܥܐ، حتى ܐܢ ܗܘܝܐ ܟܡܝܘܬ̈ܐ ܕܡܛܪ̈ܐ ܒܨܘܪ̈ܐ، ܗܪ ܒܬ ܡܢܬܝܐ ܙܪܥܬܐ ܕܦܪ̈ܕܐ، ܡܣܒܒ ܩܕܡ ܥܕܢܐ ܗܘܐ ܠܗ ܫܒܝܩܐ ܠܗ، ܘܠܐ ܚܦܝܪܐ ܠܗ، ܘܠܐ ܨܠܝܬܐ ܡܛܪܐ ܓܘܗ، ܘܐܝܒܗ ܪܛܝܒܘܬܐ ܡܠܝܢܬܐ ܬܐ ܙܪܥܬܐ ܕܐܢܐ ܦܪ̈ܕܐ. ܐܚܬܢ ܐܣܟܝܡܐ ܒܠܐ ܓܘܓܪܦܝܐ ܒܦܨܠܐ ܕܙܪܥܬܐ ܕܝܡܐ ܡܨܥܝܐ. ܕܐܟܝ ܕܝܘܬ ܒܚܙܝܐ، ܐܘܐ ܝܠܗ ܝܡܐ ܡܨܥܝܐ، ܗܘܠܗ ܐܢܐ ܦܢܝܬܐ. ܐܝܬ ܠܓܒܐ ܕܙܪܥܬܐ ܕܥܠܬܐ ܓܘ ܦܢܝܬܐ ܕܦܪܣ ܓܘܗ ܘܦܨܠܐ ܙܪܥܬܢܝܐ، ܐܝܬ ܐܦ ܬܪܒܝܬܐ ܕܚܝܘܬ̈ܐ. ܐܠܐ ܐܢܢܩܝܬܐ ܬܪܒܝܬܐ ܕܐܢܐ ܚܝܘܬ̈ܐ ܚܠܦܐ ܒܝܢ ܡܙܪܥܬܐ ܘܐܚܪܬܐ. ܒܠܟܐ ܒܪܝܐ ܕܓܕܡܐ ܚܕܟܡܐ ܡܢܝܗܝ ܥܠ ܡܢܝܢܐ ܡܢ ܚܝܘܬ̈ܐ ܣܢܩܝ ܠܗܝ ܦܘܠܚܢܐ ܓܘ ܡܙܪܥܬܐ. ܕܐܟܝ ܐܡܪܢ، ܣܢܩܝ ܠܗܝ ܟܐ ܚܦܪܐ ܩܡ ܫܢܝܬܐ ܕܥܠܬܐ ܡܢ ܕܘܟܐ ܠܐܚܪܬܐ. ܘܡܫܢܝܬܐ ܕܒܪܢܫܐ ܐܦ. ܦܐ ܣܢܩܝ ܠܗܝ ܠܡܦܠܚܬܝܗܝ ܓܘ ܦܘܠܚܢܐ ܕܡܙܪܥܝܬܐ. ܐܘ ܒܪܝܐ ܕܡܐ ܕܡܛܪܣܝ ܡܥܠܐ ܕܥܘܬܪܐ ܚܝܘܝܐ ܓܘ ܚܕܟܡܐ ܐܚܪ̈ܢܐ ܡܢܝܗܝ. ܝܥܢܝ ܡܛܪܣܝ ܚܘܪܘܝܬܐ، ܒܣܪܐ، ܘܦܝܫܝ ܐܢܐ ܝܠܗ ܡܒܘܥܐ ܬܪܝܢܐ ܠܥܠܠܐ ܕܡܙܪܥܬܐ ܠܓܒܐ ܕܙܪܥܬܐ ܕܥܠܬܐ. ܝܥܢܝ ܡܢ ܙܪܥܬܐ ܕܥܠܬܐ، ܐܝܬ ܡܒܘܥܐ ܬܪܝܢܐ، ܥܘܬܪܐ ܬܪܝܢܐ ܝܠܗ ܥܘܬܪܐ ܚܝܘܝܐ. ܘܥܝܕܐ ܐܝܬ ܬܪܒܝܬܐ ܕܚܝܘܬ̈ܐ ܗܘܝܐ ܬܟܝܠܬܐ ܥܠ ܪܥܝܬܐ ܕܝܥܝܬ̈ܐ ܟܝܢܝ̈ܐ ܕܝܠܗ ܪܚܩܐ ܥܠ ܠܚܦܐ ܕܝܠܗ ܒܪܝܐ ܕܡܙܪܥܬܐ. ܬܡܐ ܟܐ ܡܪܥܝ ܐܢܐ ܚܝܘܬ̈ܐ ܝܥܝܬ̈ܐ ܟܝܢܝ̈ܐ، ܦܪܝܫܐܝܬ ܓܘ ܐܪ̈ܥܬܐ ܒܪܝܙܐ ܥܪܡܝܐ، ܐܢܐ ܕܝܠܗ جاف، ܒܪܝܙܐ ܘܥܝܪܐ، ܐܢܐ ܕܠܐ ܡܨܝ، ܠܐ ܝܠܗ ܡܨܝܢܬܐ ܫܚܡܬܝܗܝ ܒܙܪܥܬܐ ܕܥܠܬܐ، ܠܐ ܒܪܢܫܐ ܙܪܥ ܠܗ ܐܪܥܐ ܕܝܠܗ ܐܪ̈ܥܬܐ ܥܪܡܝܐ. ܡܢ ܗܕܟ ܟܐ ܫܒܩܝ ܠܗܝ ܦܢܝܬܐ ܠܡܪܥܝܐ ܘܒܠܚܘܕ. ܐܘܐ ܝܗܘܐ ܟܠ ܡܐ ܕܝܠܗ ܐܣܝܪܐ ܓܘ ܦܨܠܐ ܕܙܪܥܬܐ ܕܝܡܐ ܡܨܥܝܐ. ܒܐܬܚ ܠܥܒܘܕ̈ܐ ܡܥܒܕܢ̈ܐ ܓܘ ܙܪܥܬܐ. ܟܠ ܐܢܝ ܦܨܠܐ ܕܙܪܥܬܐ ܕܡܬܘܢܐ ܠܢ ܐܠܗ، ܕܡܘܚܟܐ ܠܢ ܐܠܝܗܝ، ܬܥܒܕ ܠܝ ܒܡܢܝܢܐ ܡܢ ܥܒܘܕ̈ܐ، ܦܠܚܝ ܥܠ ܚܠܦܬܐ ܨܘܪܝܬܐ ܡܢ ܫܘܦܐ ܠܐܚܪܢܐ. ܘܐܢܝ ܥܒܘܕ̈ܐ ܠܐ ܦܠܚܝ ܥܒܘܕ̈ܐ ܒܝܬܝܗܝ ܐܠܐ ܒܝܬ، ܒܡܐ ܕܡܛܝܒܝ ܠܗ ܡܢ ܐܝܟܢܝܘܬܐ ܡܨܝܢܬܐ ܠܫܚܡܢܬܝܗܝ ܒܐܣܟܝܡܐ ܪܘܝܚܐ، ܡܐ ܕܦܐܫ ܡܩܪܘܒܐ ܡܢ ܫܒܝܠ̈ܐ ܘܦܘܠܚܢ̈ܐ ܘܪܫܡܐ ܠܗ ܘܐܚܪܢܐ. ܝܥܢܝ ܐܢܝ ܥܒܘܕ̈ܐ ܕܐܡܪܚ ܒܚܬܝܗܝ، ܒܬܪ ܚܕ ܢܫ ܒܐܬܚ ܐܠܝܗܝ، ܐܢܝ ܥܒܕܝ ܡܥܒܕܢܘܬܐ ܥܠ ܚܘܦܛܐ ܙܪܥܬܢܝܐ ܕܩܐܡ ܓܘܗ ܒܪܢܫܐ، ܡܢ ܓܒܐ ܘܐܚܪܢܐ، ܡܢ ܨܘܪܬܐ ܠܨܘܪܬܐ. ܐܢܝ ܥܒܘܕ̈ܐ ܐܝܡܢ ܕܐܡܪܚ ܠܗܝ، ܟܡ ܦܠܝ ܠܗܝ ܬܠܬܐ ܐܕܫ̈ܐ. ܫܩܠܚ ܐܕܫܐ ܩܕܡܝܐ ܝܠܗ ܥܒܘܕ̈ܐ ܟܝܢܝ̈ܐ، عوامل طبيعية. ܡܢܝܗܝ ܐܢܝ ܥܒܘܕ̈ܐ ܫܩܠܚ ܫܢܬܐ، ܝܥܢܝ تضاريس، ܕܐܡܪܝ ܠܗܝ طوبوغرافيا. ܕܐܟܝ ܐܢܝ ܫܢܬܐ ܡܥܒܕܝ ܥܠ ܐܪ̈ܥܬܐ ܙܪܥܬܢܝ̈ܐ ܐܘ ܥܠ ܙܪܥܬܐ؟ ܬܥܒܕܝ ܒܬܪܝ ܓܒܢ̈ܐ. ܓܒܐ ܩܕܡܝܐ ܡܛܦܨܢ ܒܪܝܡܬܐ ܡܢ ܫܘܝܐ ܫܬܚܐ ܕܝܡܐ. ܡܢ ܫܘܝܐ ܫܬܚܐ ܕܝܡܐ. ܬܪܝ، ܬܥܒܕܝ ܒܕܪܓܐ ܕܡܨܛܠܝܢܘܬܐ، ܝܥܢܝ درجة انحدار ܕܫܬܚܐ ܘܨܘܒܐ ܕܐܗܐ ܡܨܛܠܝܢܘܬܐ، ܨܘܒܐ ܕܝܗ ܬܐ ܟܠܐ. ܦܐ ܐܢܐ ܬܪܝ ܡܢܕܝܢ̈ܐ، طوبوغرافيا، ܐܢܐ ܫܢܬܐ، ܝܥܒܕܝ ܡܥܒܕܢܘܬܐ ܓܘܪܬܐ ܥܠ ܙܪܥܬܐ ܓܘ ܦܢܝܬܐ ܡܫܚܠܦܐ. ܐܝܟ ܛܘܦܣܐ، ܠܐܝ ܩܕܡܝܬܐ، ܪܝܡܬܐ ܫܘܝܐ ܫܬܚܐ ܕܝܡܐ. ܠܪܡܘܬܐ ܐܝܬܠܗ ܡܥܒܕܢܘܬܐ ܒܡܐ ܕܫܒܩܐ ܠܗ ܡܢ ܫܘܦܐ ܥܠ ܚܠܦܬܐ ܕܕܪܓܐ ܕܚܡܝܡܘܬܐ، ܟܡܐ ܕܗܘܝܐ ܐܪܥܐ ܪܘܡܬܐ، ܡܝܐ ܒܪܐ ܓܘܗ. ܒܨܪܐ ܒܟܘܝܠܐ ܕ1.8 ܠܟܠ ܪܡܘܬܐ 300 ܡܬܪ̈ܐ. ܝܥܢܝ ܟܡܐ ܕܪܝܡܚ ܡܢ ܫܘܝܐ ܫܬܚܐ ܕܝܡܐ، ܡܢ ܫܘܝܐ ܫܬܚܐ ܕܝܡܐ ܕܪܝܡܚ 300 ܡܬܪ̈ܐ، ܒܬ ܒܨܪܐ ܕܪܓܐ ܕܚܡܝܡܘܬܐ 1.8. ܡܢ ܗܕܟ، ܗܠ ܡܪܐ ܒܚܙܚ ܙܪܥܬܐ ܕܥܠܬܐ، ܕܦܢܝܬܐ، ܦܢܝܬܐ ܕܩܘܠܬܐ، منطقة معتدلة، ܡܐܟ ܚܛ̈ܐ ܘܣܗܪ̈ܐ، ܒܚܙܚ ܠܗ ܙܪܝܥܐ ܓܘ ܦܢܝܬܐ ܟܪܘܟܝܝܐ. ܐܢܐ ܥܠܬܐ ܝܠܗ ܓܘ ܦܢܝܬܐ ܕܩܘܠܬܐ. ܒܣ ܒܚܙܚ ܠܗ ܓܘ ܦܢܝܬܐ ܟܪܘܟܝܝܐ، ܬܡܐ ܡܣܒܒ ܙܝܕܐ ܪܡܘܬܐ ܥܠ 2000 ܡܬܪ̈ܐ. ܙܝܕܐ 2000 ܡܬܪ̈ܐ. ܐܘܐ ܝܗܘܐ ܩܕܡܝܬܐ. ܐܝܡܢ ܕܐܡܪܚ ܠܗ ܚܠܦܬܐ ܕܕܪܓܐ ܕܚܡܝܡܘܬܐ، ܐܝܐ ܝܠܗ ܢܘܩܙܐ ܩܕܡܝܬܐ. ܓܘܗ، ܝܥܢܝ ܡܐ ܝܠܗ ܡܥܒܕܢܘܬܐ ܕܪܝܡܬܐ ܥܢ 72 ܕܝܡܐ، ܡܥܒܕܢܘܬܐ ܩܕܡܝܬܐ ܝܠܗ ܚܠܦܬܐ ܕܕܪܓܐ ܕܚܡܝܡܘܬܐ ܕܒܨܪܐ، ܗܕܟܐ ܕܐܡܪܢ. ܢܘܩܙܐ ܕܬܪܝ، ܪܡܘܬܐ ܡܢ 72 ܕܝܡܐ، ܥܪܨ ܦܠܛܐ ܠܚܪܒܐ ܒܥܒܕܘܬܐ ܕܩܪܨܐ ܬܪܝܨܐ ܥܠ ܪܡܘܝܬܐ ܥܠܝܐ. ܝܥܢܝ ܐܝܒܪܐ ܟܐ ܐܡܪܝ ܠܗ ܒܥܪܒܝ صقيع، ܝܥܢܝ ܩܪܨܐ ܕܝ صر ܟܐ ܐܡܪܚ ܠܗ، ܕܝ ܢܦܠ ܥܠ ܝܥܝܬܐ. ܟܡܐ ܕܗܘܐ ܪܡܘܝܬܐ ܥܠܝܐ ܗܠܒܬ. ܚܠܦܝ ܒܚܠܦܬܐ ܕܫܘܦܐ ܡܢ ܚܘܕܪܐ ܕܦܬܝܘܬܐ. ܩܪܨܐ ܟܐ ܙܝܕ ܟܡܐ ܕܩܪܒܢܚ ܡܢ ܚܛܐ ܕܫܘܝܘܬܐ، ܚܛܐ ܕܫܘܝܘܬܐ. ܐܝܟ ܛܘܦܣܐ ܓܘ ܟܝܢܝܐ، ܓܘ ܐܦܪܝܩܝܐ، ܝܒܫܬܐ ܕܐܦܪܝܩܝܐ، ܟܐ ܒܪܐ ܩܪܨܐ ܥܠ ܪܡܘܬܐ 2300 ܡܬܪ̈ܐ. ܐܠܐ ܓܘ ܙܝܡܒܒܘܝ، ܗܪ ܓܘ ܐܦܪܝܩܝܐ، ܝܠܗ ܥܠ ܪܡܘܬܐ ܕ1500 ܡܬܪ̈ܐ ܟܐ ܒܪܝܐ، ܕܐܟܝ ܕܐܡܪܢ ܩܪܨܐ، 1500 ܡܬܪ̈ܐ. ܝܥܢܝ ܪܡܘܬܐ 72 ܕܝܡܐ ܐܝܬܠܗ ܡܥܒܕܢܘܬܐ ܓܘ ܒܪܝܬܐ ܕܐܘܐ، ܝܥܢܝ ܕܝ ܥܪܨܐ ܐܢܐ ܦܢܝܬܐ، ܟܐ ܒܪܐ ܐܠܝܗܝ صر، ܡܚܝܐ ܠܗ صر، ܘܟܐ ܩܛܠܐ ܠܗ، ܐܘ ܠܐ ܫܒܩܬ ܕܪܘܐ ܐܢܐ ܥܠܠ̈ܐ ܙܪܥܬܢܝ̈ܐ. ܪܡܘܬܐ ܠܐ ܝܠܗ ܓܕܡܐ ܒܣ ܥܠ ܙܪܥܬܐ، ܡܐ ܫܒܩܐ ܠܗ ܕܐܟܝ ܕܐܡܪܢ ܡܥܒܕܢܘܬܐ ܥܠ ܕܪܓܐ ܕܚܡܝܡܘܬܐ، ܐܠܐ ܦܐܬ ܚܬܝ ܠܟܡܝܘܬܐ ܕܡܛܪܐ. ܟܡܝܘܬܐ ܕܡܛܪܐ، ܐܝܐ ܕܬܠܬܐ. ܢܘܩܙܐ ܕܬܠܬܐ، ܪܡܘܬܐ ܡܢ 72 ܕܝܡܐ ܝܗܒܠ ܡܥܒܕܢܘܬܐ ܠܟܡܝܘܬܐ ܕܡܛܪܐ ܢܦܝܠܐ. ܕܐܟܝ؟ ܙܝܕܐ ܟܡܝܘܬܐ ܕܡܛܪܐ ܢܦܝܠܐ ܥܡ ܙܝܕܬܐ ܕܪܡܘܬܐ. ܟܡܐ ܕܪܝܡܚ ܡܢ 72 ܕܝܡܐ ܟܐ ܙܝܕܐ ܟܡܝܘܬܐ ܕܡܛܪܐ. ܩܐ ܛܘܦܣܐ، ܙܝܕܐ ܟܡܝܘܬܐ ܕܡܛܪܐ ܢܦܝܠܐ ܓܘ ܐܩܠܝܡܐ ܕܟܘܪܕܣܬܢ ܒܥܝܪܩ، ܥܡ ܙܝܕܬܐ ܕܪܡܘܬܐ ܒܨܘܒܐ ܕܓܪܒܝܐ ܡܕܢܚܝܐ ܕܐܬܪܐ. ܒܨܘܒܐ ܕܓܪܒܝܐ ܡܕܢܚܝܐ، شمال الشرقي ܕܐܬܪܐ، ܙܝܕܐ ܪܡܘܬܐ ܬܡܐ ܘܗܕܟ ܒܙܝܕܐ ܟܡܝܘܬܐ ܕܡܛܪܐ ܕܡܛܝ ܠ1000 ܡܠܝܡܬܪ ܡܛܪܐ ܓܘ ܛܘܪ̈ܢܐ ܥܠܝ̈ܐ ܒܣܚܐ ܕܓܪܒܝܐ ܡܕܢܚܝܐ، في أقصى الشمال الشرقي ܕܐܬܪܐ ܕعراق، ܟܐ ܡܛܝ ܡܛܪܐ ܠ1000 ܡܠܝܡܬܪ. ܝܥܢܝ ما بين ܬܚܘܡܐ ܕعراق ܘإيران، ܕܝܠܗ ܪܒܐ ܪܘܡܢܐ ܐܢܐ ܦܢܝܬܐ، ܡܛܝ ܠ1000 ܡܠܝܡܬܪ. ܐܠܐ ܠܐ ܙܝܕܐ، ܕܠܐ ܙܝܕܐ ܗܘܐ ܠܡܪܐ ܚܕ ܒܬܪ ܕܠܐ ܙܝܕܝ ܗܘܐ ܥܠ 30 ܡܠܝܡ ܡܛܪܬܐ، ܓܘ ܦܢܝܬܐ ܕܢܦܠܝ ܗܘܐ ܠܬܝܡܢܐ ܡܥܪܒܝܐ ܡܢ ܕܐܢܝ ܛܘܪ̈ܢܐ، ܡܢ ܕܐܢܝ ܛܘܪ̈ܢܐ ܪ̈ܡܢܐ، ܓܘ ܬܝܡܢܐ ܡܥܪܒܝܐ ܕܝܗܝ، جنوب الغربي ܕܝܗܝ، ܐܟܐ ܠܐ ܙܝܕܝ ܗܘܐ ܡܛܪܬܐ ܠ300 ܡܠܝܡ، ܠܐ 30، ܐܠܐ ܝܠܗ 300 ܡܠܝܡܬܪ. 300 ܡܠܝܡܬܪ. ܘܗܕܟܐ ܡܩܪܒܝ ܟܡܝܘܬܐ ܕܡܛܪܐ ܒܐܗܝ ܟܢܘܬܐ، ܡܨܝܬܐ ܠܩܝܡܬܐ ܕܙܪܥܬܐ ܕܟܠܬܐ ܥܠ ܡܛܪܐ. ܝܥܢܝ ܐܢܐ ܦܢܝܬܐ ܕܝ ܒܪܐ ܓܘܝܗܝ، ܐܬܝܐ ܡܛܪܬܐ ܓܘܝܗܝ ܟܡܝܘܬܐ ܓܘܪܐ، ܡܨܝ ܙܪܥܝ ܬܡܐ ܥܠܬܐ ܘܬܟܠܝ ܥܠ ܡܛܪܐ. ܐܢ ܦܪܥ ܠܗ ܐܝܟܢܝܘܬܐ ܕܬܦܪܝܬܐ، ܐܢ ܗܘܐ ظروف، ܐܝܟܢܝܘܬܐ ܕܬܦܪܝܬܐ ܨܦܝܝ ܓܘ ܕܐܢܐ ܦܢܝܬܐ، ܡܨܝ ܙܪܥܝ ܓܘܝܗܝ ܐܝܟ ܙܪܥܬܐ ܕܚܛ̈ܐ ܘܣܗܪ̈ܐ ܡܢܕܝ ܓܘ ܕܐܢܐ ܦܢܝܬܐ ܛܘܪ̈ܝܐ. ܐܝܐ، ܕܐܟܝ ܕܐܡܪܢ ܦܘܬ ܢܘܩܙܐ ܩܕܡܝܬܐ، ܕܝܠܗ ܪܝܡܬܐ ܡܢ 72 ܕܝܡܐ. ܕܬܪܝ، ܕܐܬܚ ܠܕܬܪܝ، ܢܘܩܙܐ ܬܪܝ ܝܠܗ ܕܪܓܐ ܡܨܠܝܢܘܬܐ ܕܐܡܪܢ، درجة انحدار سطح الأرض. ܘܨܘܒܐ ܕܐܗܐ ܡܨܠܝܢܘܬܐ، ܡܐ ܝܠܗ ܡܥܒܕܢܘܬܐ ܕܝܗ؟ ܒܘܬ ܡܨܠܝܢܘܬܐ ܕܐܪܥܐ، ܐܝܬܠܗ ܡܥܒܕܢܘܬܐ ܥܠ ܙܪܥܬܐ ܡܢ ܪܒܐ ܓܒܢ̈ܐ. ܙܝܕܬܐ ܕܡܨܛܠܝܢܘܬܐ، زيادة الانحدار، ܠܐ ܗܘܐ ܠܗ ܥܝܕܐܝܬ ܓܪܒܬܐ ܕܥܦܪܐ. ܟܡܐ ܕܗܘܐ ܡܨܛܠܝܢܘܬܐ، انحدار ܪܒܐ، ܪܒܐ، ܒܪܐ ܓܘܗ ܓܪܒܬܐ ܕܥܦܪܐ ܪܒܐ ܠܐܟܐ، ܘܥܦܪܐ ܝܠܗ، ܓܪܓ ܗܘܐ ܥܦܪܐ، ܬܡܐ ܘܠܝܬ ܕܗܘܐ ܥܦܪܐ ܠܐܟܐ ܦܪܝܬܐ، ܬܐ ܙܪܥܬܐ، ܕܒܪܝܐ ܙܪܥܬܐ، ܕܠܐ ܥܦܪܐ ܠܐ ܒܪܝܐ ܙܪܥܬܐ. ܠܐܗܐ ܦܪܣܐ ܙܪܥܬܐ ܓܘ ܦܢܝܬܐ ܕܒܨܪܐ ܓܘܗ ܕܪܓܐ ܡܨܛܠܝܢܘܬܐ. ܟܡܐ ܕܗܘܝܐ ܡܨܛܠܝܢܘܬܐ ܒܘܫ ܒܨܘܪܬܐ، ܥܦܪܐ ܒܘܫ ܒܬ ܗܘܐ، ܘܗܕܟ ܒܬ ܦܪܣܐ ܙܪܥܬܐ ܒܘܫ ܪܒܐ ܓܘ ܕܐܢܐ ܦܢܝܬܐ. ܐܝܟ ܦܢܝܬܐ ܕܫܬܝܐ. ܦܢܝܬܐ ܕܫܬܐ ܕܝܠܗ ܒܘܫ ܪܒܐ ܬܪܘܨܐ ܡܢ ܛܘܪ̈ܢܐ، ܥܕܪ ܝܠܗ، ܡܢ ܗܕܟ ܡܨܝ ܙܪܥ ܓܘܗ ܠܝܬ ܓܪܒܬܐ ܕܥܦܪܐ ܒܘܫ ܪܒܐ ܡܢ ܕܘܟܢ̈ܐ ܐܚܪ̈ܢܐ، ܬܠ̈ܐ ܐܘ ܪ̈ܘܡܝܬܐ. ܐܠܐ ܐܝ ܒܨܪܐ ܙܪܥܬܐ ܓܘ ܦܢܝܬܐ ܕܪܡܘܝܬܐ. ܕܐܟܝ ܕܐܡܪܢ ܣܒܒ ܥܦܪܐ ܒܪܐ ܓܘܗ ܓܪܒܬܐ. ܠܐܗܐ ܪܒܐ ܓܗ̈ܐ ܦܝܫܝ ܡܬܘܪܨܐ ܚܘܦ̈ܐ، ܕܐܟܝ ܕܐܡܪܢ، ܚܘܦ̈ܐ ܝܠܗ مصاطب، ܓܘܗ ܓܘ ܕܐܢܐ ܪܡܘܝܬܐ، ܐܘ ܕܒܥܬܐ ܕܐܘܪܚܐ ܕܟܪܒܐ. ܐܘ ܡܐ ܦܝܫܝ ܐܡܝܪܐ ܓܘܗ، ܚܦܪܬܐ، ܝܡܪܝ ܠܗ ܚܦܪܬܐ ܟܪܒܐ ܟܢܬܘܪܝܐ ܡܒܨܪܬܐ ܡܢ ܡܫܠܚܬܐ. ܟܐ ܚܦܪܝ ܠܗ ܒܚܕ ܐܘܪܚܐ كنتورية، ܡܐܟ شكل دوائر ܚܘܕܪܐ، بحيث ܕܠܐ ܨܠܐ ܥܦܪܐ، ܕܠܐ ܒܪܐ ܓܪܒܬܐ ܕܥܦܪܐ ܪܒܐ، ܘܡܨܝ ܗܡ ܒܐܝܐ حالة، ܒܐܝܐ ܐܝܟܢܝܘܬܐ ܕܙܪܥܝ ܐܟܐ. ܡܨܛܠܝܢܘܬܐ ܡܬܠܐ ܡܥܒܕܢܘܬܐ ܐܚܪܬܐ. ܐܝܐ ܓܪܒܬܐ ܕܥܦܪܐ، ܐܝܒܢ ܕܐܡܪܚ ܠܗ، ܠܐ ܗܘܐ ܠܗ ܓܪܒܬܐ ܕܥܦܪܐ ܝܠܗ نقطة ܩܕܡܝܬܐ، ܢܘܩܙܐ ܩܕܡܝܬܐ. ܡܨܛܠܝܢܘܬܐ ܕܥܦܪܐ ܐܝܬܠܗ ܡܥܒܕܢܘܬܐ ܓܘ ܓܪܒܬܐ ܕܥܦܪܐ. ܢܘܩܙܐ ܕܬܪܝ ܝܠܗ ܡܢ ܟܪܣܘܒܐ ܩܐ ܦܘܚܐ ܡܛܪܢܐ ܘܙܗܪܝܪܐ ܕܫܡܫܐ. ܢܘܩܙܐ ܬܪܝ، ܡܨܛܠܝܢܘܬܐ ܝܥܒܕܐ ܡܥܒܕܢܘܬܐ ܡܢ ܟܪܣܘܒܐ ܕܝܗ، اتجاه ܕܝܗ ܩܐ ܦܘܚܐ ܡܛܪܢܐ ܘܙܗܪܝܪܐ ܕܫܡܫܐ. ܕܐܟܝ؟ ܠܚܦܐ ܕܝܠܗ ܒܪܩܘܒܠܝܐ ܠܦܘܚܐ، ܠܚܦܐ ܕܛܘܪܢܐ ܕܝܠܗ ܒܪܩܘܒܠܝܐ ܕܦܘܚܐ، ܡܐ ܡܛܪܢܐ، ܡܙܝܕܝ ܡܢ ܪܘܚܬܐ ܓܘ ܙܪܥܬܐ. ܝܥܢܝ ܐܢܐ ܦܢܝܬܐ، ܕܐܡܪܚ ܠܗ ܚܢܝܙܪܐ، ܛܘܪܢܐ، ܕܝܠܗ ܒܪܩܘܒܠ ܡܛܪܐ ܘܙܗܪܝܪܐ ܕܫܡܫܐ، ܐܟܐ ܡܨܝ ܙܪܥܝ ܓܘܗ ܝܠܗ، ܝܥܢܝ ܦܢܝܬܐ ܒܪܝܐ ܡܙܝܕܝ ܡܢ ܪܘܚܬܐ ܙܪܥܬܐ ܓܘ ܕܐܢܝ ܦܢܝܬܐ. ܒܗܦܟܐ ܕܠܚܦܐ ܒܪܝܙܐ، ܐܢܐ ܕܝܠܗ ܕܢܦܠܝ ܓܘ ܛܠܐ ܕܡܛܪܐ، ܓܘ ܛܠܐ ܕܡܛܪܐ، ܘܠܐ ܡܛܝܐ ܪܒܐ ܙܗܪܝܪܐ ܕܫܡܫܐ ܐܠܗ ܠܐܟܐ، ܦܠܐ ܩܝܡܐ ܪܒܐ ܙܪܥܬܐ ܓܘ ܕܐܢܝ ܦܢܝܬܐ، ܐܘ نهائيا ܠܐ ܡܢܬܝܐ ܙܪܥܬܐ ܠܐܟܐ. ܐܦ ܙܗܪܝܪܐ ܕܫܡܫܐ ܬܥܒܕܝ، ܐܝܡܢ ܕܡܛܝ ܥܠ ܡܨܝܢܘܬܐ ܕܚܘܦܛܐ ܙܪܥܬܢܝܐ، ܥܠ إمكانية نشاط ܒܪܐ ܚܘܦܛܐ ܒܪܐ ܓܘ ܕܗܝ ܦܢܝܬܐ. ܐܝܟܐ ܒܘܫ ܪܒܐ ܒܪܐ ܚܘܦܛܐ ܙܪܥܬܢܝܐ، ܗܘܝܐ ܛܒܬܐ ܙܪܥܬܐ ܓܘ ܠܚܦܐ ܓܠܝܚܐ ܙܗܪܝܪܐ ܕܫܡܫܐ. ܐܢܐ ܦܢܝܬܐ ܕܗܘܐ ܓܠܝܚܐ، معرض ܙܗܪܝܪܐ ܕܫܡܫܐ، ܦܪܝܫܐܝܬ ܓܘ ܒܝܬܘܝܬܐ ܥܠܝܐ، في، ܕܐܟܝ ܕܐܡܪܝ الأعراض العليا. ܒܬ ܡܢܬܝܐ ܙܪܥܬܐ. ܐܠܐ ܐܢ ܒܨܪܐ ܙܗܪܝܪܐ ܕܫܡܫܐ ܕܝܠܗ ܢܦܝܠܐ ܥܠ ܠܚܦܐ ܓܘ ܦܢܝܬܐ ܒܪܝܙܐ ܡܢ ܕܐܢܝ ܒܝܬܘܝܬܐ ܟܪܘܚܝܝܐ، العروض المدارية، ܐܟܐ ܡܦܪܝ ܡܘܙܓ ܠܚܝܡܐ ܠܪܘܝܬܐ ܕܝܥܝܬܐ ܠܒܨܘܪܘܬܐ ܕܡܕܠܐ ܗܘܝܠܗ ܡܢ ܗܘܓܢܬܐ. ܠܐ ܒܪܝ ܓܘܗ ܗܘܓܢܬܐ ܪܒܐ، ܒܬ ܒܪܐ ܓܘܗ ܚܕܟܡܐ ܝܥܝܬܐ، ܝܠܗ ܝܥܢܝ ܡܘܙܓ ܠܚܝܡܐ ܠܪܘܝܬܐ ܕܝܥܝܬܐ. ܐܘܐ ܝܗܘܐ ܟܠ ܡܐ ܕܝܠܗ ܐܣܝܪܐ ܓܘ ܫܢܬܐ ܕܐܡܪܚ ܠܗ طوبوغرافيا. ܥܒܘܕܐ ܕܬܪܝ ܡܢ ܥܒܘܕܐ ܡܢ ܥܡܘܠܐ ܟܝܢܝܐ ܝܠܗ ܡܘܙܓܐ. ܠܐܣܬܚܙܐ ܕܡܘܙܓܐ، ܐܝܡܢ ܕܝܘܚ ܒܚܨܕܐ ܕܝܘܚ ܒܐܡܪܐ ܡܘܙܓܐ، ܚܘܫ، ܕܪܓܐ ܕܚܡܝܡܘܬܐ، ܡܛܪܐ، ܒܗܪܐ، ܫܡܫܐ، ܦܘܚܐ، ܐܢܐ ܟܠܝܗܝ ܝܠܗ ܡܢ ܡܘܙܓܐ. ܐܝܬܠܗ ܡܥܒܕܢܘܬܐ ܥܠ ܦܨܠܐ ܙܪܥܬܢܝܐ، ܥܠ ܦܨܠܐ ܙܪܥܬܢܝܐ. ܕܐܟܝ ܓܠܝ ܡܥܒܕܢܘܬܐ ܕܡܘܙܓܐ؟ ܒܘܫ ܪܒܐ ܓܠܝ ܝܘܚ ܒܐܡܪܐ ܠܐܟܐ ܥܠ ܪܡܘܬܐ ܒܨܘܪܬܐ ܡܢ ܫܬܚܐ ܕܐܪܥܐ. ܝܥܢܝ ܡܒܝܢ ܐܢ ܚܕܟܐ ܗܘܝܐ ܐܪܥܐ ܚܢܟܝ ܗܘܝܐ ܪܡܬܐ ܡܢ 70 ܫܬܚܐ ܕܝܡܐ، ܡܢ 70 ܫܬܚܐ ܕܐܪܥܐ، ܐܪܥܐ ܗܘܝܐ ܚܢܟܝ ܪܡܬܐ، ܐܝ ܡܒܝܢ ܗܘ ܡܥܒܕܢܘܬܐ ܕܗܘ ܡܘܙܓܐ. ܠܐܗܐ ܦܐܫ ܡܘܝܕܥܐ ܡܘܙܓܐ ܡܢ ܓܘ ܕܐܗܐ ܪܘܚܐ ܡܘܙܓܐ ܙܪܥܬܢܝܐ. ܦܐܫ ܐܡܝܪܐ ܫܡܗ مناخ زراعي، ܡܘܙܓܐ ܙܪܥܬܢܝܐ. ܬܡܐ ܐܘܐ ܫܡܐ ܡܘܙܓܐ ܙܪܥܬܢܝܐ، ܡܣܒܒ ܟܐ ܟܪܚ ܟܘܝܥܝܬܐ ܘܬܥܒܕ ܥܠܐ ܬܪܝܨܐܝܬ، مباشرة ܝܥܒܕ ܡܥܒܕܢܘܬܐ ܐܠܗ، ܕܝܠܗ ܚܘܝ، ܕܝܠܗ ܟܐ ܟܪܚ ܚܘܕܪܢܐ ܕܝܥܝܬܐ ܝܠܗ، ܝܥܒܕ ܡܥܒܕܢܘܬܐ ܐܠܗ مباشر، ܬܪܝܨܐ. ܐܝܟ ܛܘܦܣܐ ܒܫܩܠܚ ܕܪܓܐ ܕܚܡܝܡܘܬܐ. ܒܨܪܬܐ ܕܪܓܐ ܕܚܡܝܡܘܬܐ ܡܢ ܓܘ ܕܐܗܐ ܪܘܚܐ ܠܬܚܬ ܕܣܚܐ ܬܚܬܝܐ، إلى دون حد أدنى، ܝܥܢܝ ܚܠܦ ܒܚܠܦܬܐ ܕܥܠܬܐ ܡܥܒܕܢܘܬܐ ܓܘ ܡܟܠܝܬܐ ܕܚܘܦܛܐ ܙܪܥܬܢܝܐ. ܝܥܢܝ ܐܢ ܨܠܐ ܠܗ ܕܪܓܐ ܕܚܡܝܡܘܬܐ، ܐܢ ܟܦ ܠܗ ܕܪܓܐ ܕܚܡܝܡܘܬܐ ܬܚܬ ܕܣܚܐ ܬܚܬܝܐ، ܟܐ ܡܟܠܐ ܚܘܦܛܐ ܙܪܥܬܢܝܐ. ܠܐ ܫܒܩ ܕܪܘܐ ܙܪܥܬܢܝܐ، ܝܥܢܝ ܟܘ ܚܘܦܛܐ ܙܪܥܬܢܝܐ ܠܐ ܒܪܚ ܟܘ ܥܝܬܐ. ܬܡܐ ܡܣܒܒ ܦܝܫܐ ܩܪܬܐ ܬܚܬ ܣܚܐ ܬܚܬܝܐ. ܐܦ ܬܥܒܕ ܠܝ ܥܠܬܐ ܒܕܪ̈ܓܐ ܦܪ̈ܝܫܐ ܒܙܝܕܬܐ ܕܚܡܝܡܘܬܐ ܠܣܚܐ ܡܬܚܒܐ. ܐܟܐ ܫܩܠ ܠܢ ܟܘܦܘܬܐ، ܣܚܐ ܬܚܬܝܐ. ܐܟܐ ܐܝܬܢ ܠܣܚܐ ܡܬܚܒܐ، ܠܙܝܕܬܐ ܕܪܓܐ ܕܚܡܝܡܘܬܐ. ܐܢ ܙܝܕ ܠܗ، ܗܡ ܝܥܒܕ ܡܥܒܕܢܘܬܐ ܥܠ ܥܠܬܐ. ܝܥܢܝ ܡܢ ܕܐܡܪܚ ܟܠ ܥܠܠܬܐ ܐܝܬܢ ܡܨܥܐ ܚܡܝܡܘܬܢܝܐ ܦܪܝܫܐ ܕܓܢܗ. ܐܝܬ ܝܥܢܝ ܚܕ متوسط درجة حرارة. ܠܐ ܒܪܬܐ ܙܝܕ ܘܠܐ ܒܪܬܐ ܕܒܨܪ ܡܢܗ. ܐܝܟ ܛܘܦܣܐ ܐܝܬܢ ܒܘܬ ܥܠܬܐ ܕܚܛܐ. ܐܟܐ ܕܝܕܥܚ ܠܗ، ܕܥܪܚ ܒܪܐ ܐܠܗ. ܒܘܬ ܥܠܠܬܐ ܕܚܛܐ، محصول ܕܚܛܐ، ܕܪܓܐ ܕܚܡܝܡܘܬܐ، ܡܨܥܐ ܕܪܓܐ ܕܚܡܝܡܘܬܐ ܡܛܐ ܒܝܢ ܣܦܝܩܐ ܗܠ 5%. ܐܝܟ ܣܚܐ ܬܚܬܝܐ. ܝܥܢܝ كحد أدنى، ܣܚܐ ܬܚܬܝܐ ܒܝܢ ܣܦܝܩܐ ܗܘܐ ܗܠ 5 ܕܪܓܐ ܐܡܝܐ. ܘܣܚܐ ܥܠܝܐ ܓܪܓ ܗܘܐ ما بين 44 ܗܠ 50 ܕܪܓܐ ܐܡܝܐ. ܝܥܢܝ ܐܢ ܒܘܫ ܒܨܪܐ ܡܢ ܕܐܘܐ، ܘܐܢ ܒܘܫ ܣܩܠܐ ܡܢ ܕܐܝܐ ܕܪܓܐ ܐܡܝܐ، ܠܐ ܡܢܬܝܐ ܙܪܥܬܐ ܕܚܛܐ. ܒܬ ܚܪܒܐ ܥܠܠܬܐ ܕܚܛܐ. ܐܝܐ بالنسبة ܠܚܛܐ. ܐܝܢܐ ܒܘܬ ܚܛܐ ܣܡܘܩܐ. ܐܢܐ ܚܛܐ ܣܡܘܩܐ ܝܠܗ، ܠܐ ܝܠܗ ܚܛܐ، ܐܢܐ ܚܛܐ ܣܡܘܩܐ ذرة، ܝܐܡܪܚ ܠܗ. ܡܛܝܐ ܠܣܚܐ ܬܚܬܝܐ، ܕܪܓܐ ܕܚܡܝܡܘܬܐ ܒܝܢ 5 ܠ18%، ܣܚܐ ܬܚܬܝܐ، ܚܛܐ ܣܡܘܩܐ. ܘܣܚܐ ܬܚܬܝܐ ܝܠܗ ܣܢܝܩܐ ما بين 5 ܘ18 ܕܪܓܐ ܐܡܝܐ. ܘܣܢܝܩܐ ܝܠܗ ما بين 44 ܘ50 ܕܪܓܐ ܐܡܝܐ ܟܣܚܐ ܥܠܝܐ. ܟܣܚܐ ܥܠܝܐ، ܚܘܪ ܫܘܚܠܦܐ ما بين ܚܛܐ ܘܚܛܐ ܣܡܘܩܐ. ما بين ܚܛܐ ܣܡܘܩܐ. ܐܢܐ ܚܛܐ ܣܡܘܩܐ. ܐܢ ܦܪܝ ܐܢܐ ܐܝܟܢܘ̈ܬܐ، ܝܥܢܝ ܟܣܚܐ ܬܚܬܝܐ ܘܣܚܐ ܥܠܝܐ ܕܪܓܐ ܕܚܡܝܡܘܬܐ، ܐܢ ܗܘܐ ܐܢܐ ܐܝܟܢܘ̈ܬܐ ܠܚܝܡܐ، ܦܝܫܐ ܛܒܬܐ ܙܪܥܬܝܗܝ ܕܐܢܐ ܥܠܠ̈ܐ. ܘܒܚܠܦܬܐ ܕܝܗܝ ܕܐܟܝ ܐܡܪܢ ܐܢ ܒܨܪܐ ܐܘ ܙܝܕ ܠܗ، ܡܐ ܦܝܫܐ ܙܪܝܥܐ ܡܢܝܗܝ، ܒܨܪ ܐܘ ܒܬ ܛܠܩ. إما ܒܬ ܦܐܫ ܒܨܘܪܐ، يقل، ܐܘ نهائيا ܒܬ ܛܠܩ، ܒܬ ܚܪܒ. ܦܐ وارد ܕܗܘܐ ܐܢܐ ܡܘܙܓܐ ܕܪܓܐ ܕܚܡܝܡܘܬܐ ܠܚܝܡܐ ܛܠܐ. ܡܐ ܦܐܫ ܐܡܝܪܐ، ܡܐ ܦܐܫ ܝܕܝܥܐ ܐܘ ܡܬܚܐ ܕܦܪܣ ܓܘܗ ܦܐܫ، ܝܥܢܝ ܬܕܪܘܐ ܐܘ ܡܬܚܐ ܬܕܪܘܐ ܓܘܗ ܐܝ ܥܠܠܬܐ. ܦܐܫ ܩܪܝܐ ܫܡܗ ܐܩܡܐ ܕܪܘܝܬܐ، فصل النمو. ܝܠܗ ܐܘ ܡܬܚܐ ܕܦܪܣ ܓܘܗ ܐܘܐ ܪܘܚܐ ܚܡܝܡܘܬܢܝܐ. ܘܝܥܝܬܐ ܚܠܦܝ ܣܢܝܩܘܝܬܐ ܕܝܗ ܡܢ ܟܪܝ ܐܘܪܚܐ ܕܐܩܡܐ ܕܪܘܝܬܐ. ܝܥܢܝ ܠܐ ܟܠܝܗܝ ܝܠܗ ܡܚܕ ܚܕܕܐ ܐܩܡܐ ܕܪܘܝܬܐ. ܐܝܟ ܛܘܦܣܐ، ܐܠܡܪܐ ܙܪܥܬܐ ܕܚܕܟܡܐ ܥܠܬ̈ܐ ܛܠܒܐ ܕܝܪܚ ܐܩܡܐ ܕܪܘܝܬܐ ܠܟܠܗ ܫܢܬܐ. ܟܠܗ ܫܢܬܐ، ܗܠ ܐܝܓܗ ܕܒܪܐ ܐܘ ܥܠܬܐ ܐܝܟ ܡܛܛܐ ܘܡܘܙܐ. ܝܥܢܝ 12 ܝܪ̈ܚܐ ܟܠܗ ܫܢܬܐ، ܗܠ ܐܝܓܗ ܕܪܘܝ ܐܢܐ ܥܠܠ̈ܐ، ܡܛܛܐ ܘܡܘܙܐ. ܐܠܐ ܐܝܬ ܥܠܬ̈ܐ ܐܚܪ̈ܢܐ، ܛܠܒܐ ܙܪܥܬܝܗܝ ܐܩܡܐ ܡܬܚܒܐ ܡܢ ܫܢܬܐ، ܚܕܟܡܐ ܝܪ̈ܚܐ ܡܢ ܫܢܬܐ. ܐܝܟ ܥܠܠ̈ܐ ܚܩܠܝ̈ܐ، ܡܚܬܢ ܕܝܐܡܪܝ ܠܗ محاصيل حقلية، ܐܝܟ ܪܙܐ ܘܚܛ̈ܐ. ܐܢܐ ܚܕܟܡܐ ܡܬܚܐ ܕܫܬܐ ܝܠܗ، ܚܕ ܐܪܒܥܐ ܚܡܫܐ ܝܪ̈ܚܐ، ܐܫܬܐ ܝܪ̈ܚܐ، ܗܕܟܐ. ܓܘܢܐܝܬ ܡܨܝܢܬܐ ܝܠܗ ܠܐܡܪܐ ܕܡܬܚܬܐ ܕܐܩܡܐ ܕܪܘܝܬܐ ܠܟܠ ܫܬܐ ܠܐ ܗܘܐ ܠܗ ܙܢܢܝܘܬܐ ܕܥܠܬܐ ܙܪܥܬܢܝܐ. ܝܥܢܝ ܐܩܡܐ ܕܪܘܝܬܐ، ܕܐܟ ܕܐܡܪܢ ܕܝܠܗ ܚܕܟܡܐ ܝܪ̈ܚܐ ܕܝܠܗ ܫܬܐ، ܠܐ ܗܘܐ ܡܢܗ ܙܢܢܝܘܬܐ، تنوع ܓܘ ܥܠܠ̈ܐ ܙܪܥܬܢܝ̈ܐ. ܐܝܐ ܟܠܗ ܗܘܐ ܕܡܬܘܢܐ ܠܢ ܡܚܟܐ ܠܢ ܡܚܣܐ ܝܗܘܐ ܕܪܓܐ ܕܚܡܝܡܘܬܐ. ܡܛܪܐ ܝܠܗ ܚܕ ܡܢ ܗܡ ܐܣܛܘܟܣ̈ܐ ܕܡܘܙܓܐ. ܡܛܪܐ، ܡܐ ܕܢܦܠ ܡܢܗ ܡܢ ܟܡܝܘܬܐ ܘܠܐܩܡܐ ܕܝܗ، ܠܐ ܒܣ ܟܡܝܘܬܐ، ܐܠܐ ܟܡܝܘܬܐ ܘܐܩܡܐ ܕܝܗ ܕܢܦܠܬܐ، ܐܝܡܢ ܕܢܦܠܝ، ܐܝܬܠܗ ܚܕ ܡܥܒܕܢܘܬܐ ܒܐܕܫ̈ܐ ܕܥܠܬܐ ܙܪܥܬܢܝ̈ܐ ܦܪ̈ܝܣܐ. ܬܡܐ ܗܡ ܒܐܡܪܚ ܡܣܒܒ ܟܠ ܥܠܠ̈ܐ ܠܐ ܝܠܗ ܡܚ ܚܕܕܐ ܡܐ ܥܕܢܐ ܝܠܗ ܣܢܝܩܐ ܠܢܦܠܬܐ ܕܡܛܪܐ ܘܟܡܝܘܬܐ. ܣܒܒ ܚܠܦܬܐ ܕܣܢܝܩܘܝܬܐ ܕܥܠܬܐ ܡܢܝܗܝ، ܡܢ ܟܡܝܘܬܐ ܘܡܢ ܐܩܡܐ. ܐܝܟ ܛܘܦܣܐ، ܚܕܟܡܐ ܥܠܬ̈ܐ ܣܢܩܝ ܡܝ̈ܐ ܫܦܝܥ̈ܐ، ܒܫܪܛܐ ܕܠܐ ܗܘܐ ܠܗܝ ܐܩܡܐ ܒܪܝܙܐ. ܝܥܢܝ ܥܠܬ̈ܐ ܚܕܟܡܐ ܘܠܐ ܣܢܝܩܐ ܕܗܘܝ ܡܝ̈ܐ ܪܒܐ ܫܦܝܥ̈ܐ، ܘܡܢܝܗܝ ܗܘܐ ܓܪܓ ܚܕ ܐܩܡܐ ܒܪܝܙܐ ܡܬܚܐ ܕܪܘܝܬܐ ܕܝܗܝ. ܘܠܐ ܡܢܝܗܝ ܩܐ ܦܫܠܬܐ ܕܥܠܬܐ. ܡܚ ܪܙܐ، ܡܚ ܪܙܐ، ܕܐܟ ܕܝܠܗ ܒܬܟܪܐ ܠܐܟܐ. ܪܘܚܐ ܙܪܥܬܐ ܕܪܙܐ ܓܘ ܦܢܝܬܐ ܫܘܚܠܦܝܐ، ܝܥܢܝ مناطق الموسمية. ܬܡܘ ܪܘܚܐ ܙܪܥܬܐ ܕܝܗ ܡܣܒܒ ܐܢܐ ܡܘܙܓܐ ܠܚܝܡܐ ܝܠܗ. ܝܥܢܝ ܡܝ̈ܐ ܫܦܝܥ̈ܐ ܝܠܗ، ܘܐܝܬ ܓܘܗ ܗܡ ܒܪܐ ܗܘܐ ܓܘܗ ܐܩܡܐ ܒܪܝܙܐ. ܐܠܐ ܚܕܟܡܐ ܥܠܬ̈ܐ ܐܚܪ̈ܢܐ، ܛܠܒܐ ܙܪܥܬܐ ܕܝܗ ܝܗܘܐ ܠܡܪܐ ܟܡܝܘܬܐ ܡܬܚܒܐ ܡܢ ܡܛܪܐ، ܟܡܝܘܬܐ ܡܬܚܒܐ، ܝܥܢܝ محدد ܗܘܝ ܡܛܪܬܐ، ܡܚ ܚܛ̈ܐ، ܡܚ ܚܛ̈ܐ. ܠܐ ܒܪܬܐ ܕܗܘܝ ܪܒܐ ܡܛܪܬܐ ܕܠܐ ܚܪܒܝ. ܙܪܥܬܐ ܕܚܛ̈ܐ ܓܘ ܦܢܝܬܐ ܠܐ ܫܡܗܝ ܡܛܪܐ ܒܫܦܝܥܘܬܐ، ܝܥܢܝ ܠܐ ܗܘܝ ܓܘܗ ܡܛܪܐ ܪܒܐ ܪܒܐ ܫܦܝܥܐ، ܦܝ ܡܢܬܝܐ ܙܪܥܬܐ ܕܚܛ̈ܐ. ܡܚ ܦܢܝܬܐ ܕܣܬܦܣ ܕܐܡܝܪܢ ܕܒܪܝ ܓܘܗ ܓܠܠ̈ܐ ܟܪܝܐ. ܐܠܐ ܐܢ ܒܨܪܝ ܡܛܪܐ، ܐܢ ܒܨܪܝ ܡܛܪܐ ܢܦܝܠܐ ܓܘ ܕܗܝ ܦܢܝܬܐ، ܒܨܪܬܐ ܓܠܝܬܐ ܠܐ ܡܦܪܝ ܣܢܝܩܘܝܬܐ ܕܥܠܬܐ ܙܪܥܬܢܝܐ، ܗܡ ܒܨܪܝ ܡܒܘܥܐ ܐܚܪܢܐ ܕܡܝܐ، ܒܠܝܬܢܐ ܙܪܥܬܐ ܗܝܕܝܢ. ܝܥܢܝ ܐܟܐ ܙܪܥܬܐ ܠܐ ܒܪܝܐ نهائيا ܬܡܐ ܐܢ ܒܨܪܝ ܪܒܐ ܡܛܪܐ ܓܘ ܕܐܢܐ ܦܢܝܬܐ، بحيث ܠܐ ܡܢܬܝܐ ܙܪܥܬܐ ܕܝܗ ܡܣܒܒ ܣܢܝܩܘܝܬܐ ܕܥܠܬܐ ܙܪܥܬܢܝܐ ܒܥܝܐ ܝܠܗ ܚܕܟܡܐ ܡܛܪܐ. ܡܛܪܐ ܪܒܐ ܒܨܪܐ ܠܐ ܒܪܝܐ ܙܪܥܬܐ ܓܘ ܕܐܢܐ ܦܢܝܬܐ.